ຊ່າງແກະສະຫຼັກຄົນຈີນທ່ານນີ້ ເພິ່ນໄປຫາຮັບຊື້ເຫງົ້າບັກມ່ວງມາຈາກຊາວບ້ານມາໃນລາຄາຖືກ. ພໍເຫງົ້າບັກມ່ວງຕົ້ນນີ້ຖືກສົ່ງຕົງມາຮອດໂຮງງານແລ້ວ, ຊ່າງເຂົາກໍໄດ້ໃຊ້ເລື່ອຍເຄື່ອງທຳການຕັດສ່ວນທີ່ມີຕຳໜິອອກສາກ່ອນ. ໃນຊ່ວງເວລາຕໍ່ມາ, ຊ່າງແກະສະຫຼັກຄົນນີ້ເຂົາກໍໄດ້ໃຊ້ເລື່ອຍເຄື່ອງທີ່ມີຂະໜາດນ້ອຍລົງກວ່າເກົ່າ, ເລີ່ມທຳການໃຊ້ໃບເລື່ອຍຕັດລົງໄປ ແລະ ໃຊ້ສິລະປະໃນການແກະສະຫຼັກໄມ້ລະດັບສູງ. ແລະ ເມື່ອເວລາຜ່ານໄປບໍ່ດົນປານໃດ ກໍມີລວດລາຍຂອງເສືອດາວໂຕໜຶ່ງທີ່ປາກົດຂຶ້ນມາເທິງຂອນໄມ້ຄູລູທ່ອນນີ້. ຈາກນັ້ນຊ່າງແກະສະຫຼັກເຂົາກໍວາງເລື່ອຍ ແລ້ວທຳການເອົາເຄື່ອງມືໃນການເກັບລາຍລະອຽດຂຶ້ນມາ, ແລ້ວຄ່ອຍໆທຳການວາດດວງຕາ ແລະ ໃບໜ້າຂອງເສືອດາວຂຶ້ນມາຢ່າງສົມຈິງຂຶ້ນເລື້ອຍໆ. ຫຼັງຈາກທີ່ເຂົາທຳການວາດດວງຕາ ແລະ ໃບໜ້າຂອງເສືອດາວຂຶ້ນມາລຽບຮ້ອຍແລ້ວ, ເຂົາກໍໄດ້ຂະຫຍັບມາທຳການໃຊ້ເຄື່ອງມືເກັບລາຍລະອຽດສ່ວນຫາງ, ແລ້ວຕໍ່ມາກໍໃຊ້ເຄື່ອງມືຄ່ອຍໆສ້າງອຸ້ງມືຂອງເສືອດາວຂຶ້ນມາຢ່າງສົມຈິງ. ຈາກນັ້ນບໍ່ດົນປານໃດ ດວງຕາຄູ່ໜຶ່ງກໍປາກົດຂຶ້ນມາເທິງໜ້າຂອງເສືອດາວຢ່າງສວຍງາມ. ແລ້ວພໍແຕ່ວ່າຊ່າງແກະສະຫຼັກເຂົາໄດ້ນຳທ່ອນໄມ້ທ່ອນນີ້ໄປລົງສະແລັກ ແລະ ທາສີ, ມັນກໍສວຍງາມ ແລະ ສົມຈິງມາກໆ. ແຕ່ເປັນຫຍັງຄືບໍ່ມີຜູ້ໃດກົດໄລໃຫ້ເລີຍແມ້ແຕ່ຄົນດຽວ?